ຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ພຸດທັງ ທຳມັງ ສັງຄັງ ນະມັດສາມິ. ອິໂຕປະລັງ ສັກກັດຈັງ ທຳໂມ ໂສຕະໂພຕີຕິ. ຄໍແຫ້ງເວີຍ. ໂອກາດຕໍ່ໄປນະ ເປັນການຟັງເທດຟັງທຳລະ ເນື່ອງໂດຍວັນພະເຮົານີ້ລະ ເປັນວັນອົບຮົມບົ່ມນິໄສ ພາສາເຂົາຮຽກວ່າເປັນວັນທຳບຸນຫັ້ນນະ ໃຫ້ບຸນເກີດຂຶ້ນຫຼາຍໆແນວ. ຈັ່ງວ່າເພິ່ນວ່າບຸນຊິເກີດຂຶ້ນໄດ້ນີ້ ເພິ່ນກໍຕັ້ງຕົ້ນຈັ່ງໜຶ່ງ ທານະໄມ ສີລະໄມ ພາວະນາໄມ ຈັ່ງຊີ້ນະ. ທານະໄມເນາະ ເພິ່ນວ່າບຸນສຳເລັດໂດຍການໃຫ້ທານ ຈັ່ງຊີ້ນະ. ຄືກັນກັບຍາດໂຍມມາຈັ່ງຊີ້ນະ ຊື່ວ່າໃຫ້ທານເຂົ້ານ້ຳ ເຄື່ອງອຸປະໂພກບໍລິໂພກຈັ່ງຊີ້ ເຮົາໄດ້ບໍລິຈາກເຄື່ອງອາຫານຫວານຄາວທັງຫຼາຍຈັ່ງຊີ້ ບຸນກໍເກີດຂຶ້ນນຳຈັ່ງຊີ້ເດ້. ອັນຄົນບໍ່ໄດ້ເຮັດຈັ່ງຊີ້ກໍຈິດໃຈມັນໜັກນະ. ຄັນເຮົາໄດ້ທານນັ້ນ ໃຈເຮົາກໍເບົາຈັ່ງຊີ້ນະ. ຄັນຄົນບໍ່ເຄີຍໃຫ້ອີ່ຫຍັງໃຜຈັກເທື່ອນີ້ ຈິດມັນໜັກ ຈິດມັນກະວົນກະວາຍ ມັນຍຶດໝັ້ນຖືໝັ້ນ. ນີ້ເຂົາຮຽກວ່າ ຄັນເຮົາຕັ້ງໃຈໃຫ້ທານຈັ່ງຊີ້ ເສຍສະຫຼະ ຂອງເຮົາຍຶດໝັ້ນ ເຮົາໃຫ້ໄປແລ້ວຈັ່ງຊີ້ ຄວາມເບົາມັນມາປາກົດຢູ່ທີ່ໃຈເຮົາ. ນີ້ເພິ່ນວ່າທານະໄມ ເພິ່ນວ່າໄປແລ້ວ ຜູ້ໃດກໍຕາມເປັນຄົນຕະໜີ່ໜຽວແໜ້ນ ບໍ່ເຄີຍໃຫ້ກິນໃຫ້ທານນີ້ ຢູ່ໃນໂລກນີ້ກໍເປັນທຸກ ເພິ່ນວ່າ. ຄັນລະໂລກນີ້ໄປນີ້ກໍ ໂອ້ຍນະ ໄດ້ໄປເປັນເປດ ເປັນອະສຸລະກາຍ ສັດເດຍລະສານ ອັນແນວນີ້ເຂົາວ່າໃຫ້ທານເປັນຊັ້ນ. ທານອັນໜຶ່ງເຂົາຮຽກວ່າທານວັດຖຸສິ່ງຂອງເງິນທອງທັງຫຼາຍ ສິ່ງທີ່ເຮົາຫາມາໄດ້ໂດຍຄວາມບໍລິສຸດນີ້ອັນໜຶ່ງ. ທານທີສອງເຂົາຮຽກວ່າອະໄພຍະທານ ຊີ້ນະ. ອະໄພຍະທານກໍມີເດ້. ຜູ້ໃດກໍຕາມ ຫັດອະໄພຍະທານໃຫ້ແກ່ບຸກຄົນຜູ້ອື່ນ ເຂົາດ່າເຮົາຊີ້ ເຮົາກໍຊິບໍ່ດ່າຕອບ ຮຽກວ່າອະໄພຍະທານ ຊີ້ນະ. ບາງຄົນບໍ່ຄິດອະໄພຍະທານໃຫ້ແກ່ຜູ້ໃດ ຄັນໄດ້ຄຽດແລ້ວກໍ ໂອ້ຍ ຈຳບໍ່ລືມນະ 10 ປີກໍຍັງຈຳຢູ່ຄືເກົ່າຢູ່. ໂອ້ ອາການໜັກເດ້ນັ້ນ ອາການໜັກ. ເຂົາວ່າຫັດ ເຂົາໂກດເຮົາ ເຮົາກໍຊິບໍ່ໂກດຕອບ ເພິ່ນວ່າອະໄພໃຫ້ເຂົາ. ເຮົາໂກດຕອບ ເຮົາກໍຊິເປັນທຸກ. ເຂົາດ່າເຮົາ ເຮົາກໍຊິອະໄພໃຫ້ເຂົາ ເຮົາຊິບໍ່ດ່າຕອບ ຈັ່ງຊີ້. ນີ້ເຂົາເອີ້ນວ່າເປັນທານຊັ້ນສູງເຕີບເດ້ ອະໄພ. ເຂົາອິດສາເຮົາ ຈັ່ງຊີ້ ເຮົາກໍຊິບໍ່ອິດສາຕອບ. ເຮົາກໍຄິດຕັ້ງແຕ່ຢາກໃຫ້ເຂົາຢູ່ເປັນສຸກ ເພິ່ນຈັ່ງວ່າໃຫ້ມີເມດຕານຳ ຄິດຢາກໃຫ້ເຂົານີ້ຢູ່ເປັນສຸກ. ຄັນມີທຸກ ຄິດຢາກໃຫ້ເຂົາພົ້ນຈາກທຸກ ເຮົາ ຖ້າມີເວນ ກໍຄິດວ່າຂໍໃຫ້ເຂົານີ້ພົ້ນຈາກເວນ ຂໍໃຫ້ເຂົານີ້ຢູ່ເປັນສຸກ ຊີ້ນະ. ອັນແລ້ວອະໄພຍະທານ ເປັນແລ້ວ ບາງຄົນເຂົາກໍໄດ້ບຸນນຳຈັ່ງຊີ້ລະ. ບໍ່ເຫັນບອກກັນ ຄົນບໍ່ອະໄພຍະທານໃຫ້ແກ່ກັນ ມຶງເຮັດກູກ່ອນ ເພາະວ່າ ກູກໍແກ້ແຄ້ນຕິບາດນີ້ ເພາະວ່າມັນບໍ່ແມ່ນແກ້ແຄ້ນເດ້ ມັນເພີ່ມແຄ້ນເດ້ຫັ້ນ. ສົມມຸດວ່າເຂົາດ່າເຮົາຈັ່ງຊີ້ ເຮົາອະໄພໃຫ້ ມັນກໍຈົບ ຈົບຢູ່ຕົງນັ້ນ. ແຕ່ວ່າຄັນເຮົາດ່າຄືນນີ້ ເລື່ອງມັນກໍຊິໄປອີກ ເຂົາກໍດ່າຄືນມາອີກ ມັນກໍເລີຍບໍ່ຈົບຫັ້ນນະ. ກຳທັງຫຼາຍ ເພິ່ນວ່າ ຈະຍຸຕິລົງໄດ້ດ້ວຍການໃຫ້ອະໄພຊຶ່ງກັນແລະກັນ ເພິ່ນວ່າ. ອະໄພນີ້ເປັນທຳສູງສຸດ ເພິ່ນວ່າ. ຄົນຄັນຢາກໝົດກຳກໍບໍ່ຍາກແລ້ວ. ເຂົາດ່າເຮົານີ້ກໍດີ ຜູ້ມັນດ່າມັນທຸກຫັ້ນລະ ເຮົາຊິບໍ່ດ່າຕອບຈັ່ງຊີ້ນະ. ຄົນທີ່ເຂົາຄິດຮ້າຍຕໍ່ເຮົານີ້ ມັນເປັນເລື່ອງຂອງເຂົາ ເຂົາເປັນທຸກແລ້ວ ເຮົາຢາກຈະໄປເອົາທຸກຂອງຜູ້ອື່ນມາຄິດ ມາໄວ້ໃນໃຈເຮົາ ມັນເປັນຫຍັງຈັ່ງຊັງກູຈັ່ງຊີ້ນະ ກູຊິຊັງມັນຄືນກ່ອນນາຈັ່ງຊີ້ນະ. ອັນນີ້ເພິ່ນກໍວ່າບໍ່ມີອະໄພຍະທານນະ. ບາງຄົນເຂົາກໍເອົາບຸນນຳຈັ່ງຊັ້ນເດ້ ຄັ້ງພຸດທະການກໍໄດ້. ບາງຄົນເຂົາຟັງເທດຟັງທຳໄປແລ້ວ ເຂົາກໍຄິດແຕ່ອະໄພຍະທານ. ຢູ່ໃນໂລກນີ້ມັນກໍ ໂອ້ຍ ຄົນຮັກກໍມີ ຄົນຊັງກໍມີ. ເຂົາຕັ້ງໃຈຢູ່ວ່າ ຊິບໍ່ໂກດໃຫ້ໃຜ ຊິບໍ່ອິດສາພະຍາບາດໃຜ ຊິບໍ່ຄິດມຸ່ງຮ້າຍໃຜ. ເຂົາຄິດຢູ່ແຕ່ເທົ່ານີ້ ຈິດເຂົາກໍບໍລິສຸດ. ສົມມຸດວ່າຄັນມັນເກີດຄວາມໂກດ ເຂົາກໍເຕືອນເຈົ້າຂອງ. ຄວາມໂກດນີ້ມັນເປັນໄຟ ເຮົາຢ່າຊິເອົາມາໄໝ້ໃຈເຈົ້າຂອງ. ຄວາມໂລບກໍຕາມ ຄວາມໂກດກໍຕາມ ຄວາມຫຼົງກໍຕາມ ຄົນໃດເຮັດໃຫ້ເຮົາ ເຂົາມາຄຽດໃຫ້ເຮົາ ເຮົາຈະບໍ່ຄຽດຕອບ. ບາງຄົນໄດ້ບັນລຸທຳເດ້ ບັນລຸທຳ ຄືກັນກັບນາງສາມາວະດີກັບນາງສິລິມານີ້ ມັນໂກດກັນຈັ່ງຊັ້ນນະ. ໂກດກັນ ບາດນີ້ໂກດກັນແລ້ວກະ ນາງອຸດຕະລານີ້ຊິບໍ່ໂກດຕອບຈັ່ງຊີ້ນະ ເຮັດຈັ່ງໃດກໍບໍ່ໂກດຕອບ. ລາວກໍເລີຍອັດສະຈັນໃຈ ກໍເລີຍມາຂໍຂະມາ ບໍ່ໄດ້ເດ້ວ່າຊັ້ນວ່າ ພໍ່ຂ້ອຍກໍມີ ເຈົ້າໄປຂໍຂະມາພໍ່ຂ້ອຍ ຊັ້ນວ່ານະ. ພໍ່ຂ້ອຍ ພໍ່ນາຍປຸນນະ ບໍ່ເດ້ວ່າຊັ້ນ ພໍ່ອັນນັ້ນ ພໍ່ວັດຕະສົງສານ ພໍ່ຂ້ອຍອີ່ຫຼີນີ້ຄືພໍ່ຜູ້ເພິ່ນພົ້ນຈາກວັດຕະສົງສານແລ້ວ ຄືພະພຸດທະເຈົ້າວ່າຊັ້ນວ່າ ກໍເລົ່າໃຫ້ຟັງນາງນັ້ນເດ້ ທຳຮ້າຍ ໄດ້ຕັກນ້ຳຮ້ອນລວກນາງອັນນັ້ນ ຍາດ ເກີດອາລົມລັກ ອາລົມໃຄ່ຫວງຫຶງຜູ້ຊາຍນະ ຫົດແລ້ວ ລາວກໍມີເມດຕາ ຄັນກູໂກດນາງນີ້ ຂໍໃຫ້ນ້ຳຮ້ອນນີ້ລວກກູວ່າຊັ້ນ ຄັນກູບໍ່ໂກດ ຂໍໃຫ້ນ້ຳຮ້ອນນີ້ເຢັນວ່າຊັ້ນວ່າ ນ້ຳເຂົາທອດນະ ນ້ຳມັນ ຕັກໃສ່ເຢັນຈ່ອຍໆ ຕັ້ງສັດຈະອະທິຖານໃສ່ຈັ່ງຊັ້ນ ໂອ້ ເຂົ້າທ່າເດ້. ໂອ້ຍ ບາດນີ້ຕັກອີກວ່າລູກນ້ອງປະຕີນະ ຕີນາງສິລິມາ ເອົາຈັ່ງໃດ ໂວເວ ໂວເວ ລາວກໍວ່າ ລາວກໍຫ້າມຕີ ລາວກໍອຸປະຖາກມັນ ນາງກໍເລີຍດີໃຈ ມາຂໍຂະມາ ໄປຫາພະພຸດທະເຈົ້າ ເພິ່ນວ່າ ໂອ້ຍ ເພິ່ນວ່າ ເລົ່າໃຫ້ເພິ່ນຟັງ ໂອ້ຍ ຖືກແລ້ວ ຖືກແລ້ວ ເທີອະໄພຍະທານ ວ່າຊັ້ນວ່າ ເທີເປັນຄົນມີອະໄພຍະທານໃຫ້ແກ່ນາງ ນາງກໍຈຶ່ງໄດ້ຄິດໄດ້ ວ່າຊັ້ນວ່າ ນາງອຸດຕະລາອະໄພໃຫ້. ໂອ້ຍ ຄັກເດ້ ພະພຸດທະເຈົ້າກໍເລີຍເທດວ່າ ດູກ່ອນ ເພິ່ນວ່າ ອຸບາສິກາ ເພິ່ນວ່າ ຜູ້ໃດໂກດເຮົາ ເພິ່ນວ່າ ແຕ່ຮູ້ຈັກອະໄພຍະທານແລ້ວໄມ່ໂກດຕອບ ຊື່ວ່າບຸກຄົນນັ້ນທຳບຸນເປັນຢ່າງຍິ່ງ ເພິ່ນວ່າ ໄດ້ບຸນມາກ ເພິ່ນວ່າ ໄດ້ບຸນຫຼາຍ ເພິ່ນວ່າ. ຄັນເຮົາດ່າເຂົາຄືນ ເຮົາກໍຍັງໄດ້ບາບທໍ່ເຂົາຢູ່ ເພິ່ນວ່າ. ອັນນີ້ເຈົ້າໄດ້ບຸນຫຼາຍ. ເຂົາອິດສາເຮົາ ເຮົາບໍ່ອິດສາຕອບ ຊື່ວ່າບຸກຄົນນັ້ນໄດ້ບຸນຫຼາຍ ວ່າຊັ້ນວ່າ. ເປັນການໃຫ້ທານຢ່າງຍິ່ງ ວ່າຊັ້ນວ່າ. ໂອ້ຍ ເຂົາທານແລ້ວ ເຂົາດ່າເຂົາວ່າຫຍັງກໍໃຫ້ທານເບິດ ຄືບໍ່ດ່າຕອບ ນີ້ເຂົາຮຽກວ່າອະໄພຍະທານ ຊັ້ນນະ. ອະໄພຍະທານກໍດີເດ້ເນາະ. ແຕ່ວ່າຄົນເຮັດຍາກເດ້. ແຕ່ວ່າເຮົານີ້ມາຈັ່ງຊີ້ກະ ເຮົາກໍມາຫັດອະໄພຍະທານກັນ ແລ້ວກໍອັນສ່ຳໃດສ່ຳໜຶ່ງ ເຮົາກໍຊິຫັດໃຫ້ທານ ອະໄພຍະທານ ທານເງິນ ທານທອງ ທານເຂົ້າ ທານຂອງ ຂຸດນ້ຳບໍ່ ກໍ່ສາລາ ໃສ່ບາດນີ້ ເຮົາກໍເຮັດໄດ້ແລ້ວນະ. ກໍເຫຼືອຕັ້ງແຕ່ອະໄພຍະທານໃຫ້ກັນເທົ່ານັ້ນລະ. ແມ່ນຢູ່ເຮືອນຢູ່ຊານກໍຕາມ ເປັນຜົວເປັນເມຍ ເປັນລູກເປັນຫຍັງ ກໍຫັດມີເມດຕາອະໄພຍະທານໃຫ້ແກ່ກັນ ຫຼືຄົນໃກ້ໆກັນ ໃກ້ຕັດລັດລຽງ ເຮົາຊິບໍ່ພໍໃຈປານໃດ ເຮົາກໍຫັດອະໄພຍະທານ ຈັ່ງຊັ້ນນະ. ມັນກໍເຂົ້າທ່າເດ້. ພຸດທະເຈົ້າເພິ່ນວ່າ ເອົາຊະນະຄົນດ່າເຮົາດ້ວຍການໄມ່ດ່າຕອບ, ເອົາຊະນະຄົນໂກດເຮົາດ້ວຍການໄມ່ໂກດຕອບ, ເອົາຊະນະຄົນອິດສາພະຍາບາດດ້ວຍການໄມ່ອິດສາພະຍາບາດຕອບ, ເອົາຊະນະຄົນຕະໜີ່ດ້ວຍການໃຫ້ທານ ເພິ່ນວ່າ. ເຂົາຕະໜີ່ ເຮົາໃຫ້ທານເຂົາຊ້ຳ ຊີ້ນະ. ໂອ້ຍ ມັນທຳມະດາເດ້ຫັ້ນ. ນັ້ນແຫຼະ. ບໍ່ແມ່ນເຂົາຕະໜີ່ ກູກໍຕະໜີ່ຄືກັນ ແຕ່ມຶງຍັງຕະໜີ່ ຈັ່ງຊີ້ນະ. ເພາະສະນັ້ນ ມັນເປັນເອົາຊະນະຄວາມຕະໜີ່ດ້ວຍການໃຫ້ທານ ເພິ່ນວ່າ. ເອົາຊະນະຄົນພູດມາກດ້ວຍການພູດນ້ອຍ, ເອົາຊະນະຄົນທີ່ທຳຊົ່ວຕໍ່ເຮົາໂດຍການທຳດີຕອບ ເພິ່ນວ່າ. ມັນເຮັດໄດ້ຍາກເຕີບຢູ່ເດ້ ແຕ່ວ່າມັນຫາກຊະນະນະ ຊະນະ ໃຈເຮົາກໍເບົາ ຜູ້ນັ້ນມັນກໍແພ້ນະ. ຜູ້ໃດມັກໂກດ ຊື່ວ່າເປັນຜູ້ຮ້າຍທັນທີນະ. ອັນນີ້ເຮົາກໍພິຈາລະນາລະ. ອັນນີ້ເຂົາກໍຮຽກວ່າເລື່ອງໃຫ້ທານ. ພຸດທະເຈົ້າເພິ່ນກໍອະໄພຍະທານເດ້ ໃຜຊິໄປວ່າ ໃຜຊິໄປດ່າ ໃຜຊິໄປເຮັດອິດສາພະຍາບາດມຸ່ງຮ້າຍ ແຕ່ເພິ່ນເປັນໂພທິສັດ ເພິ່ນກໍຊິອະໄພໃຫ້ເບິດນະ ເພິ່ນຈັ່ງໄດ້ເປັນພະສຳມາສຳພຸດທະເຈົ້ານະ. ເຮົານີ້ກໍມາບຳເພັນພາວະນາ ເຮົາກໍເຮັດຈັ່ງຊັ້ນແຫຼ້ວ. ທານແນວໜຶ່ງເພິ່ນກໍຮຽກວ່າ ທານເງິນ ທານທອງ ທານເຂົ້າ ທານສອງ ທານສອງອະໄພຍະທານ ທານທີສາມກໍທານສູງໄປອີກ ຄືພະເວດສັນດອນນີ້ ເພິ່ນວ່າ ໜຶ່ງ ທານເລືອດ ທານເນື້ອ ຈັ່ງຊີ້ກໍເປັນທານຊັ້ນສູງເດ້ ທານອະໄວຍະວະ ເພິ່ນເຄີຍທານຕາພະພຸດທະເຈົ້າຈັ່ງຊີ້ນະ. ເພິ່ນເຄີຍ ຄົນມາຂໍເລືອດ ເພິ່ນກໍໃຫ້ເລືອດ, ຄົນມາຂໍຕາ ເພິ່ນກໍໃຫ້ຕາ ເພິ່ນວ່າ. ຄົນມາຂໍຫຍັງເພິ່ນກໍໃຫ້. ເພິ່ນເປັນຫຍັງ? ເພິ່ນຫວັງວ່າຊິເປັນພະສຳມາສຳພຸດທະເຈົ້າ ເພິ່ນກໍໃຫ້ຈັ່ງຊັ້ນແຫຼ້ວ ໃຫ້ອະໄວຍະວະ ເພິ່ນວ່າ. ບາງທີກໍໃຫ້ຊີວິດນະ. ຄັນຊີວິດເຈົ້າຊິຢູ່ໄດ້ ເຈົ້າມາປ່ຽນຕັບປ່ຽນໄຕ ເອົາໄຕຂ້ອຍໄປປ່ຽນເອົາຊະ ເອົາໄຕຂ້ອຍໄປປ່ຽນຊະ ເອົາຕັບຂ້ອຍໄປປ່ຽນຊະ ຈັ່ງຊັ້ນກໍໄດ້ເນາະ. ໂອ້ ເຮັດປານນັ້ນກໍເຮັດນຳເພິ່ນບໍ່ໄດ້ປານໃດດອກ ໝູ່ເຮົາກໍຟັງໄວ້ຊື່ໆ. ຄັນມາຄິດຈະເຮັດຕ່ຳໆ ມັນກໍພໍໄດ້ຢູ່ເດ້ເນາະ ພໍ່ປະສິດເນາະ. ເຖົ້າໜຶ່ງເພິ່ນວ່າໄຕວາຍ ຂໍແດ່ ພໍ່ໃຫຍ່ປະສິດ ເພິ່ນວ່າ ບໍ່ໄດ້ດອກ ມັນຫຼົ່ນເນາະ. ມັນເປັນເອງເດ້ນັ້ນ ແຕ່ວ່າເພິ່ນເຮັດໄດ້ ແຕ່ວ່າເພິ່ນກໍເລີຍໄດ້ເປັນ ເພິ່ນເຮັດໄວ້ຈັ່ງຊັ້ນ ເພິ່ນກໍຈຶ່ງໄດ້ຫຼຸດພົ້ນ. ແຕ່ວ່າບາງຄົນເຂົາກໍທານວ່າ ຄັນຂ້ອຍຕາຍສາກ່ອນເດີ ເຂົາກໍເຊັນສັນຍາໄວ້ ມີຄົນຊິມາເອົາຕາຈັ່ງຊີ້ ເຂົາກໍບໍ່ດົນ ເຂົາມາກີມເອົາຕັບເອົາໄຕໄປປ່ຽນກໍມີເດ້. ລາງຄົນກໍຍັງຂີ້ຖີ່ຢູ່ໃນ ບໍ່ໜ້າເກີດຊາດໜ້າຕາມັນຊິບໍ່ມີ ເພາະວ່າເອົາໄປເຜົາຖິ້ມຊື່ໆ. ເຂົາກໍເຮັດສັນຍາໄວ້ຈັ່ງຊີ້ກໍມີ ຄູ່ມື້ນີ້ມັນກໍມີຢູ່ຈັ່ງຊັ້ນເນາະ. ລາງຄົນເຂົາກໍລໍຄົນພິກົມພິການ ທີ່ມັນລົດຕຳກັນມັນຊິຕາຍ ເຂົາກໍຂໍເອົາອັນນັ້ນອັນນີ້ເດ້. ພວກຢູ່ຫັ້ນເອົາໄປປ່ຽນໃຫ້ມັນໄດ້ກັນປັບໂລດ. ຊີວິດເຂົາກໍໄປອີກຈັ່ງຊີ້. ແຕ່ວ່າບໍ່ທັນເປັນຫຍັງ ບໍ່ໃຫ້ແລ້ວເນາະ ພໍ່ປະສິດເນາະ. ແຕ່ວ່າຕາຍແລ້ວກໍຍັງບໍ່ຂຽນສັນຍາໃຫ້ໄດ້ອັນນີ້. ມັນເປັນຈັ່ງໃດ ພວກເຮົາກໍຂີ້ຖີ່ແດ່ຢູ່ດອກ ແຕ່ວ່າອັນນັ້ນເພິ່ນເວົ້າເລື່ອງເພິ່ນບຳເພັນ ລາງເທື່ອເພິ່ນກໍທານອີກຈັ່ງໜຶ່ງ ຂອງຮັກຂອງແພງທີ່ສຸດ ເພິ່ນກໍທານໄດ້ ເພິ່ນວ່າ ໃນຮ່າງກາຍສັງຂານນີ້ ບໍ່ແມ່ນເພິ່ນໂກດຕາເດ້ ບໍ່ແມ່ນເພິ່ນອັນນັ້ນອັນນີ້ເດ້ ເພິ່ນເປັນຫຍັງຈັ່ງທານໄດ້ ເພື່ອຫວັງມັກຜົນນິບພານ ເພິ່ນວ່າ ເພື່ອໃຫ້ຕັດສະຮູ້ເປັນພະສຳມາສຳພຸດທະເຈົ້າ. ຄັນພວກໃຫ້ທານມ້ວນນີ້ ຄັນສ່ຳຢາກເປັນພະສາວົກຈັ່ງຊີ້ກໍໄດ້ນະ ຢາກເປັນຫຍັງກໍໄດ້ຈັ່ງຊີ້ນະ. ເພິ່ນເສຍສະຫຼະຕັ້ງແຕ່ຊາດກ່ອນພຸ້ນເດ້ ຈຶ່ງວ່າບາງຄົນມາຟັງເທດໜ້ອຍດຽວ ເຂົາກໍໄດ້ບັນລຸທຳຈັ່ງຊັ້ນນະ. ໂອ້ຍ ເປັນຕາດີແທ້ໆ. ບາງຄົນກໍຄືກັນກັບເພິ່ນວ່າ ທານຊັບສົມບັດນະຍັງບໍ່ພໍ ຄືພະເວດສັນດອນນະ ຊານສ້າງນາລາຄີລີ ເຂົາວ່າອັນໃດ ເຂົາມາຂໍກໍໃຫ້. ຕໍ່ໄປຕໍ່ມາໄປຢູ່ປ່າຄີລີວົງກົດ ໄປບຳເພັນນະ ນາງມັນທີກໍໄປນຳ ຊັ້ນລູກກໍໄປນຳ ໄປເພື່ອຊິໃຫ້ທານລະ ເປັນສະໜັບສະໜູນ ເມຍສະໜັບສະໜູນ. ຄັນບໍ່ທານລູກທານເມຍ ມັນຊິບໍ່ໄດ້ເປັນພະສຳມາສຳພຸດທະເຈົ້າ ເພິ່ນວ່າ ມັນເປັນຂອງແປກຢູ່ເດ້. ບາດນີ້ອິດຕະພາມເຖົ້າໄປຂໍຊັ້ນນະ ຂໍເພິ່ນກໍໃຫ້ ໃຫ້ລູກ ໃຫ້ລູກ ໃຫ້ລູກເປັນຂ້ອຍຂ້າ ບໍ່ແມ່ນຊັງລູກເດ້ ຂໍໃຫ້ລູກນ້ອຍ ລູກກັນຫາສາລີ ຈົ່ງສົ່ງເສີມພໍ່ນີ້ ພໍ່ຊິຕັດເປັນ ພໍ່ປາດຖະໜາເປັນພະສຳມາສຳພຸດທະເຈົ້າ. ເຈົ້ານີ້ທຳໃຫ້ພໍ່ນີ້ ໃຫ້ບາລະມີເຕັມ ວ່າຊັ້ນ. ລູກນ້ອຍໆມັນກໍຟັງ ມັນກໍເຮັດນຳ ລູກເຮົາຄືຊິບໍ່ໄດ້ດອກເນາະ. ອິດຕະພາມຈັບໄດ້ ມັນກໍບໍ່ຢາກໄປ ເດັກນ້ອຍແລ້ວ ແລ້ວກໍໄປເອົາເຊືອກ ເອົາເຄືອໄມ້ຕົວະ ຜູກແຂນໃສ່ກັນ ຈູງໄປຄືຈູງຄວາຍນີ້ ມັນຊິໄປຫຼືບໍ່ໄປ ຟາດຕື່ມອີກ ເດັກນ້ອຍໄຫ້ກະຈັ່ງແລ້ວ. ເພິ່ນກໍເບິ່ງຊື່ໆ ແຕ່ວ່າກໍສົງສານຢູ່ ຄັນກູບໍ່ເຮັດຈັ່ງຊີ້ ກູກໍ ບາລະມີກູກໍຊິບໍ່ເຕັມ ວ່າຊັ້ນວ່າ. ໂອ້ ມັນທຳມະດາເດ້ນັ້ນ. ອັນນັ້ນ ແຕ່ວ່າແຕ່ລະຄົນເຂົາກໍເຮັດມາໝົດສູ່ຄົນແດ່ ຄືແມ່ອອກຊາດກ່ອນກໍເຄີຍຊິໃຫ້ທານ ຮັກສາສິນ ຈະເດີນມາ ມັນຢູ່ ເຮົາລະລຶກຊາດບໍ່ໄດ້ ວ່າຊັ້ນຊະ ກໍໄດ້ເຮັດມາ ມັນຈຶ່ງໄດ້ມາ ນິໄສມັນຕິດມາ ມັນກໍຈຶ່ງຢາກໃຫ້ກິນໃຫ້ທານ ຢາກເຂົ້າວັດຟັງທຳຈຳສິນ ມັນອາດຊິເຄີຍເຮັດມາແຕ່ຊາດກ່ອນນຳ ກໍປານນັ້ນຊັ້ນນະ ນິໄສມັນກໍເລີຍຕິດມາຈັ່ງຊັ້ນນະ. ຕໍ່ມາອີກ ເພິ່ນກໍທານເມຍເປັນທີ່ຮັກທີ່ສຸດ ເມຍນີ້ຄືນາງມັດທີໄປອຸປະຖາກນະ ເຖົ້າຊູຊົກ ພະອິນແປງກາຍມາເປັນພາມ ມາຫຍັງ ເພິ່ນວ່າ ໂອ້ຍ ຢາກໄດ້ຄົນເອົາໄປໃຊ້ ບັດນີ້ຂ້າພະເຈົ້າເຖົ້າແລ້ວ ຢາກໄດ້ນາງມັດທີນີ້ແຫຼ້ວໄປເປັນຄົນຮັບໃຊ້ ເພິ່ນວ່າ. ນາງມັດທີເພິ່ນວ່າ ເປັນຈັ່ງໃດມັດທີ ເຮົາຊິໃຫ້ເທີແກ່ພາມເລີຍ. ໂອ້ຍ ຂ້າພະເຈົ້າມາເປັນເມຍນີ້ກະ ຜູ້ເປັນຜົວນາງມັດທີຮູ້ໂດຍ ພະເວດສັນດອນມອງການໄກ ຄັນເພິ່ນໄດ້ທານເຮົານີ້ ເພິ່ນຊິໄດ້ເປັນພະສຳມາສຳພຸດທະເຈົ້າ ເຮົາຊິທຳຕົນເວົ້າງ່າຍໃຫ້ເພິ່ນທານ ວ່າຊັ້ນວ່າ. ເມຍກໍປະກອບເນາະ ຄືເມຍເຮົານີ້ໄປທານບາງທີນະ ຂ້ອຍຊິທານເຈົ້າ ເອົາຢູ່ບໍ່ສັນຜ້າ ວ່າຊິວ່າຈັ່ງນັ້ນເນາະ. ຂ້ອຍຊິທານໃຫ້ພໍ່ໃຫຍ່ຢູ່ຫັ້ນ ວ່າຊັ້ນວ່າ ໄປຢູ່ນຳເຂົາຊະ ຂ້ອຍ ພໍໃຫ້ຂ້ອຍໄດ້ຕັດສະຮູ້ ມຶງຊິຕັດຢູ່ບໍ່? ເອົາຢູ່ບໍ່ຜ້າໂລດເດ້ເນາະ ມັນຊິບໍ່ຄຶດຄືມັດທີເດ້ເນາະ ພໍ່ປະສິດເນາະ. ຢ່າມາເວົ້າເລື່ອງທານນີ້ ວ່າຊິວ່າໄດ້ເນາະ. ໂອ້ຍ ເວດສັນດອນ ເພິ່ນເປັນນັກປາດບັນດິດ ເພິ່ນມອງການໄກ ບໍ່ແມ່ນມອງໃກ້ໆ ເພິ່ນວ່າ ເຮົາກະຊິທຳຕົນເປັນຜູ້ວ່າງ່າຍ ເມື່ອພະອົງຕ້ອງການທານຂ້າພະເຈົ້າ ກໍໃຫ້ທານເລີຍ ວ່າຊັ້ນວ່າ. ຂ້າພະເຈົ້າຊິທຳຕາມຂໍ້ເຈດຕະນາຂອງເວດສັນດອນ ວ່າຊັ້ນວ່າ. ເພິ່ນກໍໃຫ້ທານໄປ. ພາມຜູ້ນັ້ນກໍເລີຍເອົາໄປ ເອົາໄປຄາວໜຶ່ງກໍເລີຍເອົາກັບມາສົ່ງ. ຂ້າພະເຈົ້ານີ້ ຊິບໍ່ແມ່ນພາມແທ້ດອກ ມາເຮັດໃຫ້ພະອົງເສຍສະຫຼະ ແລ້ວກໍຊິເອົາຝາກໄວ້ນີ້ ວ່າຊັ້ນວ່າ. ແລ້ວກໍຫ້າມທານອີກເດີບັດນີ້ ວ່າຊັ້ນວ່າ. ມັນເປັນຂອງຂ້ອຍແລ້ວ ວ່າຊັ້ນ. ຢ່າໄປທານອີກເດີ ເພິ່ນກັນໄວ້ນະ. ເພິ່ນກໍເວົ້າກັນຫຼາຍເລື່ອງຫຼາຍລາວນະ. ອັນນັ້ນເຂົາລຽກວ່າທານຊັ້ນສູງເດ້ ນັ້ນ ທານນັ້ນ ຮັກປານໃດກໍທານໄດ້. ຄົນຖືກກັນນີ້ມາໃຫ້ທານນີ້ມັນຍາກເຕີບຢູ່ເດ້ເນາະ ຫຼືບໍ່ຍາກບໍ່? ພໍບໍ່ກັນ. ແຕ່ວ່າຄັນຕີກັນຄູ່ມື້ຊິບໍ່ປານໃດເນາະ. ເອົາໄປຊະ ເພິ່ນເອົາ ຊິເພີ່ມມໍເຕີໄຊຄັນໜຶ່ງບໍ່ ເພິ່ນຊິວ່າພຸ້ນລະເນາະ. ກໍຄືເຂົ້າອີກສອບໜຶ່ງພຸ້ນເນາະ ຫຼືລົດປິກອັບຄັນໜຶ່ງບໍ່ຈັກ ສົ່ງເລີຍຢູ່ຕິ. ມັນຮັກກັນແຮງໆນີ້ມັນທານໄດ້ຍາກນະ. ເອີ ຄຳວ່າທານາໄມ ບຸນສຳເລັດດ້ວຍກັນ ເຮົາກໍສ້າງບາລະມີຈັ່ງຊັ້ນມາ. ເພິ່ນວ່າເຮົາຈຶ່ງ ແຕ່ລະຄົນນີ້ ກ່ອນຊິໄດ້ຕັດສະລຸ ກໍຄືໝູ່ເຮົາມັນທານບໍ່ຫຼາຍ ເຮົາກໍໃຫ້ທານບ້າງ ໃຫ້ທານຕາມກຳລັງເຮົາຈັ່ງຊີ້ນະ. ແຕ່ວ່າກ່ອນຈະກິນກໍລະລຶກເຖິງທານ ຢູ່ທີ່ບ້ານກໍລະລຶກເຖິງສິນ ເພິ່ນວ່າ. ນີ້ເຂົາວ່າທານາໄມ. ຕໍ່ມາກໍສີລະໄມ ເພິ່ນວ່າ. ສີລະໄມນີ້ເນາະ ເຮົາກໍສ້າງມາແລ້ວ ເພິ່ນວ່າ. ໃຜຢາກໄປສະຫວັນນິບພານນີ້ກໍມີສິນ ສິນຫ້າຫັ້ນນະ ໃຫ້ໄດ້ທານສິນຫ້າ. ໂອ້ ໃຫ້ໄດ້ ມັນເປັນການອະໄພ ມັນເປັນການທານ. ສິນນີ້ມັນເປັນການອະໄພຍະທານນັ້ນລະ ມັນເປັນທານຊະນິດໜຶ່ງ. ນັ້ນແລ້ວ ມັນເປັນການເສຍສະຫຼະຊະນິດໜຶ່ງ. ນັ້ນແລ້ວ ຊິບໍ່ມີກຳມີເວນນະ. ໜຶ່ງ ຄັນເຮົາເຄີຍຂ້າສັດ ເຮົາກໍເຊົາຂ້າຈັ່ງຊີ້ນະ ກຳເວນກໍຢຸດ ມີແຕ່ກຳເກົ່າ ກຳໃໝ່ບໍ່ເພີ່ມຈັ່ງຊີ້ນະ. ມ່ວນເຮັດມານັ້ນກະ ເຮົາກໍເຊົາເຮັດຈັ່ງຊີ້ນະ ຢຸດກຳເກົ່າໄວ້ ກຳຊົ່ວນະ ກໍມາທຳຄຸນງາມຄວາມດີຈັ່ງຊີ້ນະ ມາເສຍສະຫຼະ ບໍ່ເຮັດຄືເກົ່າຈັ່ງຊີ້ນະ. ນັ້ນແຫຼ້ວ ຂ້າສັດຈັ່ງຊີ້ ບໍ່ເຫັນບໍ່ ອົງຄຸລິມານ ລາວເປັນຄົນຂ້າຄົນ 999 ຄົນ ໄປພົບພະພຸດທະເຈົ້າເທົ່ານັ້ນນະ. ຫາຂ້າຄົນເດ້ນີ້ ໄປຮຽນມົນ ໄປຫຍັງ ໄປຮຽນມົນນຳອາຈານທິດສາປາໂມດ ລາວເປັນຄົນຫົວດີ ຂະຫຍັນຂັນແຂງ ເປັນຄົນອ່ອນນ້ອມຖ່ອມໂຕ ລູກສິດ 500 ອິດສາລາວ ອິດສາວ່າມັນຮຽນເກັ່ງ ເຮົາຕົວະໃຫ້ອາຈານໄລ່ມັນໜີ ຫຼືໃຫ້ຂ້າມັນ ວ່າຊັ້ນວ່າ. ດຽວກໍຜູ້ນັ້ນມາສໍ້ ຜູ້ນີ້ມາສໍ້ ອາຈານໄດ້ວາງແຜນ. ໂອ້ຍ ມົນອັນໃດຂ້ອຍກໍໃຫ້ເຈົ້າໝົດ ຍັງຢູ່ມົນອັນໜຶ່ງ ມົນພິເສດກັບກາຍຫາຍຕົນໄດ້ ວ່າຊັ້ນວ່າ. ແຕ່ວ່າໄປຫາຄາຍມັນມາ ໄປຂ້າຄົນໃຫ້ໄດ້ 1000 ຄົນ ແລ້ວຕັດເອົານິ້ວມືມາ ນິ້ວມື ແລະ ຄົນ ວ່າຊັ້ນ ກໍຊິມາທຳພິທີປຸກເສກ. ລາວວ່າ ໂອ້ຍ ຂ້າພະເຈົ້າເກີດຢູ່ໃນຕະກູນທີ່ບໍ່ເຄີຍບຽດບຽນຄົນ. ໂອ້ຍ ເຈົ້າຢາກໄດ້ມົນ ເຈົ້າກໍໄປ ວ່າກໍລອງຂ້າເບິ່ງເປັນຫຍັງ ບໍ່ທຸກເດ້. ລາວບໍ່ກ້າຂ້າ ທີແລກລາວກໍຂ້າເບິ່ງຜູ້ໜຶ່ງ ຫຍາບຂຶ້ນມາກິດລາວ ລາວຢາກໄດ້ແຕ່ມົນບາດນີ້. ລາວກໍເລີຍໄປຂ້າຈົນເຖິງ 999 ຄົນ ມັນເຫຼືອອີກຜູ້ໜຶ່ງບາດນີ້. ໃຜກໍລີ້ເບິດ ອົງຄຸລິມານນີ້ເຄີຍສ້າງບາລະມີມາ ຊິໄດ້ເປັນອໍລະຫັນໃນຊາດນີ້. ແຕ່ວ່າໄປພົບກັບຄົນພານ ເພິ່ນວ່າ. ບາດນີ້ພຸດທະ ກັບແມ່ນີ້ສົງສານຫຼາຍ ແລ່ນໄປ ພາກັນໜີເດີ ວ່າຊິໄປບອກລູກເດ້ ບອກລູກ ເຈົ້າຈົ່ງໜີເດີ ວ່າເຈົ້າປະເສນຕິໂກສົນຊິຍົກທັບໄປສູ້ເຈົ້າ ເຈົ້າຜູ້ດຽວມັນສູ້ເພິ່ນບໍ່ໄດ້ເດ້ ວ່າຊັ້ນວ່າ. ວ່າຊິໄປບອກ. ອົງຄຸລິມານເຫັນແມ່ນີ້ມັນເອົາຜູ້ສຸດທ້າຍກໍຊິແລ້ວຕົວະ ເອົາມັນ ແມ່ເຈົ້າຂອງນະ. ພຸດທະເຈົ້າເພິ່ນເລີຍໄປໂປດ ສະແດງຕົນໃຫ້ເຫັນ. ໂອ້ ເອົາພະດີກວ່າເວີຍ ເພິ່ນວ່າ ແມ່ເອົາໄວ້ສາກ່ອນ ມັນກໍເລີຍໄລ່ຊັ້ນດອກ. ໄລ່ ຊິໄລ່ຟັນພະພຸດທະເຈົ້າພຸ້ນນະ. ອັນນີ້ 13 ໂຍດນະ ໂຍດໜຶ່ງກໍ 16 ຫຼັກກິໂລ 48 ກິໂລ ເພິ່ນແລ່ນນະ. ພຸດທະເຈົ້າເພິ່ນກໍຍ່າງລະ ແຕ່ວ່າເພິ່ນມີລິດມີເດດ ໃຫ້ແລ່ນ 40 ກວ່າກິໂລນີ້ກໍເມື່ອຍເຕີບເດ້ເນາະ ລາວແຮງນະ. ໂອ້ຍ ວ່າຊັ້ນວ່າ ຢຸດກ່ອນ ສະມະນະ ຢຸດກ່ອນ ວ່າຊັ້ນວ່າ. ເຮົາຢຸດແລ້ວ ແຕ່ເທີຍັງບໍ່ທັນຢຸດ ວ່າຊັ້ນວ່າ. ສະມະນະໂກຫົກ ວ່າຊັ້ນວ່າ. ເຮົາບໍ່ໄດ້ໂກຫົກ. ຄຳວ່າຢຸດແປວ່າຫຍັງ? ກໍເລີຍຫັນໜ້າໃສ່ກັນ. ຂ້ອຍຢຸດນີ້ ຂ້ອຍຢຸດທຳບາບ ວ່າຊັ້ນວ່າ. ເຈົ້າບໍ່ໄດ້ຢຸດທຳບາບ. ໂອ້ ຢຸດຈັ່ງຊີ້ກໍມີ ວ່າຊັ້ນ. ເທົ່ານີ້ລາວກໍຕື່ນເຕັ້ນເດ້. ເຮົານັ້ນມັນເປັນຄົນຂີ້ບາບ ຍັງຂ້າສັດຕັດຊີວິດຢູ່. ເຮົານີ້ບໍ່ໄດ້ນະ. ບາບມັນກໍຕິດຕາມເຮົາໄປ ວ່າຊັ້ນ. ເຮົາຢຸດສາຂ້າສັດຕັດຊີວິດ ເທີນັ້ນບໍ່ຢຸດ ວ່າຊັ້ນ. ຢຸດຢູ່ກໍຄືບໍ່ຢຸດ ວ່າຊັ້ນວ່າ. ອົງຄຸລິມານ ໂອ້ຍ ວາງດາບເລີຍນະ ຍອມໄປເປັນ ພະພຸດທະເຈົ້າກໍສອນວ່າ ຜູ້ໃດຢຸດທຳບາບນັ້ນ ເຄີຍຂ້າສັດກໍຢຸດ ເຄີຍລັກຊັບກໍຢຸດ ເຄີຍປະພຶດຜິດໃນກາມກໍຢຸດ ເຄີຍພູດເທັດສໍ່ສຽດຄຳຫຍາບ ສຳລາບເພີ້ເຈີ້ກໍຢຸດ ເຄີຍກິນເຫຼົ້າເມົາຢາກໍຢຸດ. ນີ້ເຂົາວ່າຄົນຢຸດ ຢຸດທຳບາບ ໃຫ້ມີສິນ ວ່າຊັ້ນວ່າ. ອົງຄຸລິມານລາວກໍມາບວດໃນບັດນະ ອັນນີ້ບວດເຂົ້າໄປບັດນີ້ ຄົນກໍຢ້ານຢູ່ແລ້ວ ໄປບິນທະບາດນີ້ ລາວກໍໄປທຳມະດານີ້ເນາະ ແຕ່ວ່າຄົນຈຳໄດ້ວ່າເປັນອົງຄຸລິມານ ເຂົາກໍດຶກຄ້ອນໃສ່ຫົວລາວ ບໍ່ຈັກຄ້ອນ ບໍ່ຈັກໄມ້ ອັນແນວ ບາງຄົນກໍເຫັນແລ້ວ ອູ້ ຢ້ານ ແນວ ມັນບວດແລ້ວໃຫ້ໄດ້ຕີແດ່ ບາດເພາະວ່າເລືອດຍ້ອຍເລືອດຍັ່ງພຸ້ນແຫຼ້ວ ລາວກໍບໍ່ໂກດເດ້ນະ ເອົ້າ ຕີກໍຕີເທົ່ານັ້ນຕົວະ ເຮົາຢຸດແລ້ວ ວ່າຊັ້ນວ່າ. ແມ່ນເຮົາຊິຍັງແດ່ຢູ່ ບໍ່ຈັກເສືອເກົ່າ ຊິລູບໃສ່ຜູ້ຊິ ບັກນ້ອຍໆ ມຶງຍັງຈະມາຕີນຳໝູ່ ຢ້ານຊິເອົາຢູ່ບໍ່ຈັກເນາະ ພໍ່ປະສິດເນາະ. ເອົາມຶງຈັກໜ່ອຍວ່າຊິບໍ່ ມັນຊິບໍ່ເຊົາອີ່ຫຼີເນາະ. ຄົນກໍດຶງຈີວອນອອກ ສີກຈີວອນ ສີກຜ້ານຸ່ງຜ້າຫົ່ມໄປຊັ້ນແຫຼ້ວ. ບາດເຂົາກໍທຸບຖິ້ມ ເພິ່ນກໍກັບເມືອເລືອດຍ້ອຍເລືອດຍັ່ງ. ພະພຸດທະເຈົ້າເພິ່ນວ່າຈັ່ງໃດ? ໂອ້ຍ ອົງຄຸລິມານ ມັນເປັນວິບາກກຳຂອງເຈົ້າ ເຈົ້າຊິໃຊ້ຊາດແຕ່ຊາດນີ້ລະ ເພິ່ນວ່າ ຊາດຕໍ່ໄປເທີຊິບໍ່ໄດ້ໃຊ້ອີກ ເພາະວ່າເທີໃຊ້ໃນຊາດນີ້ແລ້ວ ວ່າຊັ້ນ. ເຂົາຮ້າຍ ເຂົາດ່າ ເຂົາວ່າໃຫ້ເຮົາອີ່ຫຍັງກໍບໍ່ເວົ້າຕອບ ວ່າຊັ້ນວ່າ. ເພິ່ນກໍແນວ ໂອ້ ເອົາປານນັ້ນເນາະ. ບາດເພິ່ນກໍບຳເພັນພາວະນາ ໄດ້ຖືກຄ້ອນເຂົາແລ້ວ ບຳເພັນພາວະນາດີເດ້. ໂອ້ຍ ກູກໍທຳບາບທຳກຳມາເນາະ ເຂົາຕີເຮົາ ເຮົາກໍຊິບໍ່ໂກດດອກ ກູຂ້າເຂົາ ມັນກໍເປັນນຳເພາະກູໄປຂ້າເຂົາ ວ່າຊັ້ນວ່າ. ເພິ່ນກໍບຳເພັນພາວະນາໄປ ພະພຸດທະເຈົ້າເພິ່ນກໍໃຫ້ປ່ອຍໃຫ້ວາງ ຢ່າຊິໄປຄິດອີ່ຫຍັງຫຼາຍ ມັນເປັນບາບເປັນກຳ. ເພິ່ນກໍທຳຈິດໃຫ້ບໍລິສຸດ ເພິ່ນກໍບໍ່ຍຶດໝັ້ນຖືໝັ້ນວ່າຕົວວ່າຕົນລະ ແລ້ວເພິ່ນກໍໄດ້ເປັນອໍລະຫັນ. ບັດຫາເປັນແລ້ວ ໂອ້ຍ ເພິ່ນວ່າເຮົາຫຼົງສ້າງບາບສ້າງກຳມາເນາະ ເພິ່ນວ່າ ຈິດຂອງຄົນນີ້ ຈິດເດີມແທ້ເປັນຈິດສະອາດສະຫວ່າງສະຫງົບບໍລິສຸດ ເຮົາໄດ້ຫຼົງທຳບາບໄປ ເພິ່ນວ່າ ບໍ່ຕ່າງອີ່ຫຍັງກັບແສງພະຈັນ ແສງພະອາທິດ ມັນຜ່ອງມັນໃສຢູ່ ທີ່ວ່າທີ່ມັນມືດຄຶ້ມນີ້ ເພາະມີເມກມາບັງ. ເ ເຮົາກໍສັນໃດກໍສັນນັ້ນ ເພິ່ນວ່າ. ມີເມກມາບັງ ຫຼົງເຮັດຜິດໄປ ແຕ່ເຮົາກໍກັບຄືນມາທຳດີ. ເພິ່ນໄດ້ເປັນອໍລະຫັນແລ້ວ ເພິ່ນກໍໂຊນະບາດ ໂຊກໍນິບພານເທົ່ານັ້ນແລ້ວ ຖືກຕີຫຼາຍ. ແຕ່ວ່າອົງຄຸລິມານກໍແປກເດ້ ກໍບໍ່ແມ່ນຕາຍໄວປານໃດເດ້. ປ້ອຍ ແມ່ອອກຊິມາໃສ່ບາດນີ້ ຢ້ານອົງຄຸລິມານຕັ້ງແຕ່ບໍ່ເຄີຍເຫັນພຸ້ນລະ ມັນຊາໂຈນ. ໃສ່ບາດຢູ່ດີໆ ໂລດ ກຳລັງໃສ່ບາດ ເຫັນວ່າເປັນອົງຄຸລິມານນີ້ ຄອດບຸດກັບຫັ້ນເລີຍ. ເດັກນ້ອຍຢູ່ໃນທ້ອງກໍຍັງຟ້າວອອກເນາະ ມັນຊິແລ່ນໄປໃສ? ລາວກໍໃຫ້ພອນ ໂອ້ຍນາງ ຈົ່ງຄອດບຸດດ້ວຍຄວາມສຸກເດີ ໃຫ້ຄອດບຸດໄດ້ງ່າຍ. ລາວມີຄາຖາເວົ້າ ລາວມີເມດຕາຕໍ່ສັບພະສັດທັງຫຼາຍ ອັນແນວ ຄົນກໍ ໂອ້ຍ ເພິ່ນມີຄາຖາດີ ເພິ່ນເວົ້າແລ້ວຄອດລູກງ່າຍ ວ່າຊັ້ນວ່າ. ຄັນນິມົນເພິ່ນມານະ ຄັນເພິ່ນໄດ້ໃຫ້ພອນນະ ຄອດລູກງ່າຍໝົດທຸກຄົນ ວ່າຊັ້ນວ່າ. ສິດນ້ຳມົນໃສ່ນຳ. ໂອ້ຍ ວ່າຊັ້ນວ່າ ປານເທອອກຈາກກະບັງ. ໂອ້ ມັນກໍຊິບໍ່ເຈັບບໍ່ປວດເດ້ເນາະ ຜູ້ເປັນແມ່ກໍໄດ້ເນາະ ເທຈາກອອກ ສ່ຳຍ່ຽວນີ້ ມັນກໍພໍຄອດຢູ່ໝົດມື້ພຸ້ນເດ້ເນາະ. ເພາະວ່າພອນຂອງລາວນະ ລາວຕັ້ງສັດຈະອະທິຖານ ໂອ້ຍ ເຮົາຕັ້ງແຕ່ບວດມານີ້ເດີ ເພິ່ນວ່າ ເຮົາບໍ່ຄິດວ່າຊິຂ້າສັດລັກຊັບ ປະພຶດຜິດໃນກາມ ເຮົາບໍ່ຄິດວ່າຊິທຳຊົ່ວອີກຕໍ່ໄປ. ຂໍສັດຈະອະທິຖານນີ້ ເທີຈົ່ງຄອດລູກງ່າຍ ເພິ່ນວ່າ ຕັ້ງສັດຈະໃສ່ຕອນນັ້ນ. ໂອ້ຍ ລາວກໍດັງທີ່ບ້ານ ຄົນກໍໃສ່ບາດ ບາງຄົນກໍເອົາໂຕະມາໃຫ້ລາວນັ່ງ. ບັດຫາລາວລຸກຂຶ້ນກໍໄປ ລາວກໍຕັ້ງສັດຈະໃສ່ໂຕະກໍບໍ່ຈັກ ເອົານ້ຳລ້າງໂຕະໝ່ອງລາວນັ່ງ ໄປໃຫ້ແມ່ມ່ານກິນ ຄອດລູກງ່າຍຂະໜາດ. ລາວກໍດັງບັກໃຫຍ່ນະ ສັດຈະອະທິຖານລາວວ່າ ຍະໂຕຫັງພະຄິນີນະ. ໂອ້ ກໍບອກໄວ້ນິທານແນວນັ້ນ ມັນຄືໄປໄກແທ້ລະບັດນີ້. ໂອ້ຍ ລາວວ່າ ເປັນຈັ່ງຊັ້ນແລ້ວ ເອົາ ເຮົາຮັກສາສິນນັ້ນລະ ໃຫ້ເຮົານີ້ທຸກຄົນ ທຸກຄົນຫັດໃຫ້ທານ ແລ້ວກໍຮັກສາສິນ ຈະເລີນພາວະນາ ບັດໂຕທີສາມ ຈະເລີນພາວະນາ ກໍຄືເຮົາຕ້ອງຫັດລະໂລບ ຫັດລະໂກດ ຫັດລະຫຼົງ. ເຮົາໂລບຂຶ້ນມາ ກໍເອົາສະຕິມາເບິ່ງຕົວໂລບຫັ້ນນະ. ໂລບນີ້ມັນບໍ່ແມ່ນຕົວແມ່ນຕົນດອກ ມັນເກີດຂຶ້ນຊົ່ວຄາວ ມັນກໍດັບໄປ ວ່າຊັ້ນ. ໂກດໝູ່ນີ້ ຫຼົງໝູ່ນີ້ ຄວາມຮູ້ສຶກອິດສາພະຍາບາດມຸ່ງຮ້າຍຫຍັງ ມັນເກີດຂຶ້ນກໍຫັດພາວະນາ ຄືບໍ່ເຮັດນຳມັນນະ. ເນຍ ເຂົາເອີ້ນວ່າຄົນພາວະນາໃໝ່ ບາດນີ້ພາດບໍ່ໄດ້ເຮັດນຳກິເລດ. ຄົນເຮົາທີ່ມັນທະເລາະວິວາດກັນ ມັນເຮັດນຳກິເລດເດ້ ກິເລດມັນເຮັດໃຫ້ໂລບເອົາຂອງກັນຈັ່ງຊີ້ຊະ. ມັນຄິດຢາກໄດ້ ກໍໄປເຮັດນຳໂຕຢາກໄດ້ ມັນກໍເລີຍໂລບ ກໍມີເກີດລັກ ເກີດໂກງ ເກີດອີ່ຫຍັງກັນໃນໂລກອັນນີ້ກໍມີຫຼາຍເດ້. ນັ້ນແຫຼະ ວຸ່ນວາຍກັນຢູ່ຈັ່ງຊັ້ນລະ. ນັ້ນແຫຼະ ໂລບ ບໍ່ຈັກໂລບເອົາຂອງກັນນະ. ເຮົາບໍ່ໄດ້ເຮັດນຳຄວາມໂລບ ມີຕັ້ງແຕ່ຢູ່ເປັນປົກກະຕິ ໃຫ້ກິນໃຫ້ທານໄປ. ລາງເທື່ອຄົນລວຍແຮ່ງທຸກເດ້ ຢາກໄດ້ບໍ່ເຊົາເດ້ ມີ 100 ລ້ານ 1000 ລ້ານ ກໍຍັງແຮ່ງຢາກໄດ້ຫຼາຍຂຶ້ນໄປເລື້ອຍນະ ຈົນໂກງກັນ. ອັນແນວ ລາງເທື່ອກໍເປັນ ໄປຢູ່ໃນຕຳແໜ່ງສູງໆ ແຮ່ງໂກງເກັ່ງ ຈັ່ງຊັ້ນກໍມີຫວາ. ຄັນແມ່ນເປັນການເມືອງກໍໄດ້ ກໍເປັນເລື່ອງ ແຕ່ວ່າມັນຫາກບາບເດ້ບາດນີ້. ມັນບາບເດ້. ຊຸມໂກງຄົນຫຼາຍໆນີ້ລະວັງເດ້ຫັ້ນ. ເຂົາວ່າເກີດຊາດໜ້າຊິໄປຕາຍເປັນຄວາຍເດ້ຫັ້ນ. ໃຫຍ່ມາແດ່ເຂົາກໍໄປຂ້າ ເຂົາເອົາຊີ້ນປັນກັນບາດ ຂ້າມຶງ ໂກງເອົາຂອງຜູ້ອື່ນ ລາງເທື່ອກໍໄປເປັນເຜດບາດ. ອັນແນວເຮັດໄປນະ ຢ່າຊິໂລບ ຢ່າຊິໂກດ ຢ່າຊິຫຼົງ. ທຳໃຈດີໆ ພຸດໂທ ພຸດໂທໄປ. ເຮົາມາພາວະນານີ້ຊິຄິດຫຼາຍ ຄິດໄປວ່າ ກູຊິບໍ່ໂລບ ບໍ່ໂກດ ບໍ່ຫຼົງ ກູຊິບໍ່ຄິດຟຸ້ງສ້ານລຳຄານອີ່ຫຍັງລະ ເອົາສະຕິມາຢູ່ທີ່ນຳເຈົ້າຂອງ ຫັດບໍລິກຳໄປນຳ ບໍລິກຳພາວະນາ ໃຫ້ມັນຕິດຈິດຕິດໃຈ ພຸດໂທ ພຸດໂທ ໃຫ້ມັນມີງານທຳຢູ່ຫັ້ນລະ ຍ່າງໄປກະບໍລິກຳໄປ ຈິດມັນມີງານທຳ ມັນບໍ່ໜີດອກ ພຸດໂທ ພຸດໂທ. ລາງເທື່ອກະບາງຄົນເຂົາກະບໍລິກຳຈັ່ງຊັ້ນ ລາງຄົນກະສຳມາອະລະຫັງຊັ້ນນະ ບາງຄົນເຂົາກະມີຈັ່ງຊັ້ນນະ ຄັ້ງພຸດທະການເຂົາກະມີຈັ່ງຊັ້ນນະ ນາງທະນັນທະຍາພາມນີ້ ລາວບໍ່ໂລບ ບໍ່ໂກດ ບໍ່ຫຼົງ. ຄັນສົມມຸດວ່າຕຳຕໍຈັ່ງຊີ້ ພຸດທັງສະລະນັງຄັດສາມິ ເພາະວ່າພະພຸດທະເຈົ້າເປັນທີ່ເພິ່ງຂອງເຮົາ ເພາະວ່າຄົນກະ ທຳມັງສະລະນັງຄັດສາມິ ສັງຄັງສະລະນັງຄັດສາມິ ພະພຸດພະທຳເປັນທີ່ເພິ່ງຂອງເຮົາ ພະພຸດນີ້ຊິບໍ່ໂກດ ພະທຳຊິບໍ່ໂກດ ພະສົງຊິບໍ່ໂກດ ຈັ່ງຊີ້ນະ. ເຂົາກໍມີຈັ່ງຊັ້ນເດ້ ນາງກໍໄດ້ຈົນໄດ້ບັນລຸໂສດາຈັ່ງຊີ້ນະ. ອັນແນວເຮົາກໍຈັ່ງຊັ້ນລະ ພາວະນາ ຕວດເບິ່ງຈິດເຈົ້າຂອງ ມັນເປັນຫ່ວງເປັນໃຍອີ່ຫຍັງນໍ ວ່າຈັ່ງຊີ້ແລ້ວ ມັນເປັນຫ່ວງຜູ້ນັ້ນ ເປັນຫ່ວງຜູ້ນີ້ ເຮົາກໍເຊົາຫ່ວງເຊົາໃຍ ອັນເປັນຫ່ວງນະ ມັນກໍເປັນທຸກຊື່ໆ ວ່າຈັ່ງຊັ້ນແລ້ວ ກໍຫັດພາວະນາໄປຈັ່ງຊັ້ນນະ ຕຽມຕົວໄວ້ກ່ອນຕາຍ. ຄັນເຮົາເປັນຫ່ວງເປັນໃຍອັນໃດ ຈິດເຮົາມັນຊິໄປເກີດຢູ່ຫັ້ນ ຊີ້ແນວ ຫ່ວງບ້ານ ວ່າຫາເຮົາບຸນໜ້ອຍ ມັນກໍໄປເກີດເປັນສັດເດຍລະສານສາກ່ອນ ແນວເປັນໝູເປັນໝາເປັນເປັດເປັນໄກ່ໄປຈັ່ງຊັ້ນແລ້ວ ມັນເປັນຈັ່ງຊັ້ນ. ບາດນີ້ເຮົາມາຈັ່ງຊີ້ ມາພາວະນາ ເຮົາບໍ່ຄ່ອຍຫ່ວງຄ່ອຍໃຍປານໃດ ໜີຈາກບ້ານຈາກເຮືອນມາ ມາສວດມົນ ມາທຳວັດ ມາຟັງເທດຟັງທຳໄປ ໃຫ້ໃຈເຮົາສະອາດສະຫວ່າງສະຫງົບ. ບາງຄົນມັນກໍອອກມາບໍ່ໄດ້ເດ້ ມັນເປັນຫ່ວງນັ້ນຫ່ວງນີ້ ມັນເສຍດາຍນັ້ນເສຍດາຍນີ້ ຊາຊິອອກມາໄດ້ນີ້ກໍໜັກຄືກັນເດ້. ອອກມາບຳເພັນ ມາເບິ່ງເຈົ້າຂອງນະ ໜີກ່ອນມັນຕາຍນະ ເຂົາວ່າຕຽມຕົວກ່ອນຕາຍ ຕຽມຕົວກ່ອນມັນ ຕຽມຕົວປ່ອຍວາງກ່ອນຕາຍ ຕຽມກາຍບຳເພັນພາວະນາໄວ້ກ່ອນມັນແກ່ ຕຽມຂຸດນ້ຳມ່ອນ ກ່ອນມັນແລ້ງ ຕຽມແບ້ງກ່ອນເດີນທາງ ຕຽມທຳບຸນໃຫ້ທານ ພາວະນາກ່ອນຕາຍ ເພິ່ນວ່າ ທຸກສິ່ງທຸກຢ່າງເຮົາກໍຊິໄດ້ຈາກໄປ ພົບກັນກໍເພື່ອຈາກ ໄດ້ອະໄລກໍເພື່ອເສຍ ມີຜົວມີເມຍກໍເພື່ອຈະຈາກກັນໄປ ເຮົາກໍຫັດຖິ້ມໄວ້ເດ້ ຖິ້ມໄວ້ໃນໃຈ ອີ່ຫຍັງກໍບໍ່ເປັນສາລະແກ່ນສານດອກ ຮ່າງກາຍສັງຂານເຮົາສັກມື້ໜຶ່ງກໍຕ້ອງໄດ້ເຜົາ ວ່າຊັ້ນແຫຼ້ວ. ເຮົາເກີດມາກໍບໍ່ໄດ້ເອົາຫຍັງມານຳ ກໍເປືອຍກາຍມາ ບໍ່ໄດ້ເອົາຊັບສົມບັດຫຍັງມາ ຕອນໄປກໍຕ້ອງໄປເປົ່າຄືກັນ. ເຈົ້າເກີດມາມີອະໄລມາກັບເຈົ້າ ຈະມົວເມົາໂລບໂກດໄປເຖິງໄຫນ ເພິ່ນວ່າ ເມື່ອເຈົ້າຕາຍ ເຈົ້າຈະເອົາອະໄລໄປ ເຈົ້າກໍໄປຕົວເປົ່າ ເໝືອນເຈົ້າມາ ຈັ່ງຊີ້ນະ. ເຮົາກໍເຮັດຈັ່ງຊັ້ນໄດ້ຈັ່ງໃດ ປາ ຈິດເຮົາກໍບໍ່ຫ່ວງບໍ່ໃຍ ບາງທີກໍໄດ້ບັນລຸທຳພຸ້ນລະ ບາງທີກໍບໍ່ໄດ້ບັນລຸ ຈິດມັນຜ່ອງໃສ ມັນກໍໄປເກີດສູ່ສຸຄະຕິສະຫວັນ ຫຼືມະນຸດຈັ່ງຊັ້ນນະ. ມັນກໍບຸນມັນກໍຫຼາຍຂຶ້ນ ຫຼາຍຂຶ້ນ ຊິໄດ້ຕັດສະຮູ້ ບໍ່ຊາດນີ້ກໍຊາດໜ້າ ຈັ່ງຊີ້ນະ. ອັນເນີ້ຍ ຄັນມັນເຕັມອີ່ຫຼີ ມັນກໍໄປເກີດເປັນພະປັດເຈກພຸ້ນເດ້. ພະປັດເຈກບໍ່ຫຼາຍເດ້ ເກີດໄປເປັນພະລາຊາຢູ່ດີໆ ຈັ່ງຊີ້ນະ. ນັ້ນແຫຼະ ເພິ່ນເຫັນອີ່ຫຍັງ ເພິ່ນຊິນ້ອມມາໃສ່ເຈົ້າຂອງ ເຫັນນ້ຳໝອກຢູ່ບົນໃບບົວ ມັນງາມຍາມມື້ເຊົ້າຈັ່ງຊີ້ນະ ຫຼືຢູ່ໃບຫຍ້າ ເພິ່ນໄປທຸລະຍາມເຊົ້າ ເພິ່ນຖາມອາມາດ ແມ່ນຫຍັງຕິດຢູ່ໃບຫຍ້ານີ້? ນ້ຳໝອກພະເຈົ້າຂ້າ ເພິ່ນ ອາກາດເຢັນໆ. ໂອ້ຍ ເຮົາລີບໄປທຸລະ ດຽວຊິກັບມາເບິ່ງໃໝ່ ກັບມາຫາຍແລ້ວ ມັນແດດນະ. ມື້ເຊົ້ານີ້ ອັນໂຕເຫຼື້ອມໆ ມື້ເຊົ້າພຸ້ນເດ້ ມັນເປັນໝອກຕົວະພະເຈົ້າຂ້າ ມັນບໍ່ທ່ຽງເດ້ ຖືກອັນແສງພະອາທິດມັນກໍດັບໄປ. ໂອ້ຍ ເຮົານີ້ກໍບໍ່ຕ່າງອີ່ຫຍັງກັບນ້ຳໝອກ ເພິ່ນວ່າ ເຮົາຈະເກີດຂຶ້ນແລ້ວ ເຮົາກໍດັບໄປ ມີແລ້ວກໍຫາຍໄປ ເພິ່ນກໍເບິ່ງອະນິດຈັງຢູ່ຫັ້ນ. ລົດຕັດສະຮູ້ ບາລະມີເພິ່ນເຕັມ. ພະອົງຄືຢືນງົງຢູ່ວ່າຊັ້ນວ່າ ບໍ່ກັບບໍ່? ບໍ່ ວ່າຊັ້ນວ່າ ເຮົາຊິບໍ່ກັບລາຊະວັງ ເຮົາເປັນພະປັດເຈກນະ ວ່າຊັ້ນ ໝົດກິເລດແລ້ວ ເຮົາຊິຫໍໄປຢູ່ພູເຂົາທັນດາມາດນະ ມີພະປັດເຈກລວມກັນຢູ່ພຸ້ນ 500 ວ່າຊັ້ນ ຫໍປາສາດລາຊະວັງ ໃຜຢາກໄດ້ກໍເອົາເດີ ວ່າຊັ້ນ ກໍໄປເລີຍຊັ້ນແຫຼ້ວ. ອັນນັ້ນເພິ່ນເອີ້ນວ່າພາວະນາ. ເອົາ ເຮົາກໍເຮັດໄປຈັ່ງຊັ້ນລະ ເຂົ້າວັດຟັງທຳ ຈຳສິນ ທຳບຸນຫຼາຍໆຢ່າງໄປ ເອົາ ກໍສຸດຍອດເດ້. ເອົາ ມື້ນີ້ເດີ ອາດຕະມາສະແດງທຳມະກໍຄົງຊິເຫັນສົມຄວນແກ່ເວລາລະລະ. ເອົາ ທ້າຍທີ່ສຸດນີ້ ອາດຕະມາຈຶ່ງຂໍອຳນວຍອວຍພອນແກ່ຍາດໂຍມທັງຫຼາຍທຸກຄົນທຸກຄົນນີ້ລະ ຈົ່ງປະສົບແຕ່ຄວາມສຸກຄວາມຈະເລີນ ປາດຖະໜາສິ່ງໃດທີ່ເປັນສິນເປັນທຳເຫຼົ່າໃຈ ຂໍຄວາມປາດຖະໜານັ້ນໆ ຈົ່ງສຳເລັດ ຈົ່ງສຳເລັດທຸກປະການເທີ້ນ.